नमस्कार दर्शक बंधु। आज हूँ डिसेम्बर मास 19 तारिख शुक्रवार। आज दिन जाकर टॉप 20 गुरुत्वपूर्ण खबर उपर आसंतु नजर पकाइबा। वीडियो को शेष पर्यंत देखंतु। मात्र किछि समय मध्यरे जानि परिबे आज दिनर संपूर्ण खबर। ता पूर्व चैनल रे नुआ थिले चैनल को सब्सक्राइब करी रखंतु। एमिति प्रतिदिनर लाटेस्ट न्यूज सर्वप्रथमे देखिबा पाई। तेबे आसंतु संपूर्ण खबर उपरे नजर पकाइबा। आजिर प्रथम खबर राशन कार्ड को नहीं बड़ घोषणा। नुआ वर्षर बंटा जीव 15 लाख राशन कार्ड। एथि सहित केही भी योग्य गरीब राशन कार्ड बिना रहिबे नाही बोली जोगाण मंत्री कहिसंती। सेपटे मंत्री सूचना अनुसार राज्य सरकार पाखरे राशन कार्ड कौनसी अभाव नहीं। ए पर्यंत सारा राज्य में 6,39,000 राशन कार्ड बंटा सरी एवं आहरी 15 लाख कार्ड बंटन पर प्रस्तुत अच्छी। प्राय 15,33,000 आवेदन आसीथिला बेले अयोग्य को बाद दे समस्त योग्य आवेदनकारी को राशन कार्ड मिलिबो बोली स्पष्ट करिसंती। एथि सहित राशन कार्ड केवाईसी प्रक्रिया डिसेम्बर 31 पर्यंत चालू रहिबो। जेउ हिताधिकारी ए पर्यंत आधार भित्तिक केवाईसी करिनाहांती सेमाने निकटस्थ खाउटी सुलभ मूल्य दुकान किंबा राशन कार्ड परिचालना केंद्र को जाई एही प्रक्रिया संपूर्ण करि परिबे। एथि सहित खाद्य जोगाण विभाग स्पष्ट करिछि जे केवाईसी होई नथिबा कारणरू कौनसी योग्य हिताधिकारी को पीडीएस सामग्री वंचित कर जाय नाही। नेटवर्क समस्या आधार और टिप चिन्ह मिसमैच भली कारणरू अनेक अंचल केवाईसी प्रक्रिया विलंब होइथिबा सरकार मध्य स्वीकार करिसंती। परवर्ती खबर नुआ वर्षर उपहार। जनवरी 1 रु सीएनजी और घरे पीएनजी सस्ता 2 रु 3 टंका प्रति यूनिट संचय। कारण सेपटे पेट्रोलियम एवं प्राकृतिक गैस नियामक बोर्ड नुआ एकीकृत शुल्क गठन घोषणा करिछि, जहा 1 जनवरी 2026 रु लागू हेबो। एहा फଳରେ देशवासी सीएनजी एवं घरे पीएनजी ग्राहक मानकु प्रति यूनिट 2 रु 3 टंका संचय हेबो। पूर्वरु दूरता आधार 3 जोन थिला, जेपरिक 200 किमी पर्यंत 42 टंका, 300 रु 1200 किमी पई 80 टंका एवं ताठारु अधिक पई 107 टंका थिला। हेले वर्तमान 2 जोन को ह्रास करा जायछि। 300 किमी पर्यंत 54 टंका एवं ताठारु अधिक 102 टंका। किंतु सीएनजी एवं घरे पीएनजी पई देशवासी केवल जोन 1 रो दर 54 टंका लागू हेबो। आउ सेपड़े पीएनजी आरबी सदस्य एके तिवारी कहिसंती जे एही संचय ग्राहकों को पहुंचाइबाको कंपनी मानको बाध्यतामूलक करा जायछि एवं नजर रखाजिबो। यह 312 भौगोलिक क्षेत्र में कार्यरत 40 सिटी गैस बंटन कंपनी को प्रभावित करिबो एवं परिवहन और रोषेई खर्च रे बड़ खुशी आनिबो। परवर्ती खबर म्यूचुअल फंड निवेशकों पई बड़ खबर। कारण म्यूचुअल फंड निवेशकों पई सेबी एक बड़ परिवर्तन आनिछि। एबे फंड एक्सपेंस रेशियो को बेस एक्सपेंस रेशियो भाबे पृथक भाबे देखा जिवो। बीईआर रे केवल पांठी परिचालन शुल्क थिबो। जीएसटी एसएसटी स्टाम्प ड्यूटी ओ अन्य सरकारी शुल्क अलग भाबे आदाय हेबो। सेबी अनेक वर्ग रे एक्सपेंस रेशियो सीमा कमाइछि। इंडेक्स फंड ईटीएफ पई सीमा 1% रु 0.9% को ह्रास पाइछि। ब्रोकरेज चार्ज उपर मध्य कड़ा नियंत्रण लागू करा जाइछि। तेबे एही नियम रे क्षणिक लाभ कम थिले मध्य दीर्घ काल रे खर्च रे सुस्थता वृद्धि पाइबो एवं निवेशक माने फंड गुडी को सहजरे तुलना करि परिबे। परवर्ती खबर आगामी 48 घंटा रे पाग खराब आईएमडी जारी कला सतर्कता। वर्तमान सारा देशर पागरे द्रुत परिवर्तन हेउछि। भारतीय पाणीपाग विभाग अनुसार आगामी 24 रु 48 घंटा मध्य अनेक राज्यर प्रबल वर्षा, ठंडा लहरी, कुहुड़ी एवं पहाड़िया अंचल तुषारपातर संभावना रही। तमिलनाडु, पुदुचेरी और अंडमान निकोबर प्रबल वर्षा हेबा सहित चेन्नई आखपाख अंचल प्रभावित होई पारे। जम्मू काश्मीर, हिमाचल प्रदेश और उत्तराखंड रे वर्षा सहित तुषारपातर संभावना अछि। उत्तर प्रदेश सहित अनेक राज्य में घन कुहुड़ी जोगु दृश्यमानता कमिछि। यातायात और रेल सेवा प्रभावित हेउछि। तेणु आईएमडी लोकों को सतर्क रहिबाको परामर्श देइछि। परवर्ती खबर रेल विभाग रे चाकरी करिबा पई चाहुथिबा आशायींक पई बड़ खबर। कारण सर्वनिम्न शिक्षागत योग्यता सहित सरकारी चाकरी आशारे रहिथिबा युवक युवतींक पई रेलबाई ग्रुप डी नियुक्ति एक बड़ सुजोग आनिछि। एही नियुक्ति माध्यम रे देशर विभिन्न रेलबाई जोन रे ट्रैक मेंटेनर, हेल्पर एवं पॉइंट मैन भली पदवी पई प्रार्थी मानकु नियुक्ति दिया जिवो। एपटे रेलबाई ग्रुप डी नियुक्ति को देशर सबुठारु बड़ नियुक्ति प्रक्रिया मध्यरु गोटिए बोली गणा जाय। विज्ञप्ति प्रकाश पाइबा परे आवेदन प्रक्रिया संपूर्ण ऑनलाइन हेबो। 10म श्रेणी पास करथिबा भारतीय नागरिक माने एही नियुक्ति पई आवेदन करि परिबे। आउ एही चाकरी पई बयस सीमा साधारण वर्गंग पई सर्वाधिक बयस सीमा 36 वर्ष रहिछि। एससी, एसटी, ओबीसी और पीडब्ल्यूडी प्रार्थी माने सरकारी नियम अनुसार बयस छाड़ पाइबे। आउ अधिक सूचना पाइबा पई प्रार्थी माने rrba apply.gov.in वेबसाइट को जाई ऑनलाइन आवेदन करि परिबे।
पंजीकरण फॉर्म पूरण डॉक्यूमेंट अपलोड ओ फी देवा पर फॉर्म दाखल कर प्रिंट करने को परामर्श दि जाएगी। परवर्ती खबर ईपीएस पेंशन वृद्धि सरकार बड़ अपडेट। वर्तमान देश में लक्षाधिक ईपीएस पेंशन भोगी सर्वनिम्न पेंशन 1000 रु 7500 को वृद्धि एवं महंगा भत्ता डीए दाबी पर सरकार स्पष्ट कर वर्तमान यार कौन योजना नहीं, कारण ईपीएस 95 एक डिफाइंड कंट्रीब्यूशन डिफाइंड बेनिफिट योजना जहाँ केवल योगदान पांठि उपर निर्भरशील। एसत 2019 मार्च 31 तथ्य अनुजाई पांठि आय अपेक्षा खर्च अधिक रही। सेहीपरि सर्वनिम्न 1000 पेंशन पर सरकार बजेट सहायता देइछंती, किंतु आय वृद्धि पांठि स्थिति अनुकूल नुहे। एसत उच्चस्तरीय कमिटी मध्य डीए जोड़िबा अव्यवहारिक बोली कहिछि। परवर्ती खबर लोन नैथिबा ग्राहकों पर खुशी खबर, कारण आरबीआई द्वारा रेपो हार 0.25% कमाजिबा परे देश में सबुठारु बड़ सरकारी बैंक एसबीआई तांको ऋण सुध हार 25 बेसिस पॉइंट कमी आनिछि। यह सहित एसबीआई ईबीएलआर 7.90% को ह्रास पाइछि एवं समस्त अवधिर एमसीएलआर मध्य सामान्य कमी होइछि। फल गृह ऑटो व्यक्तिगत और व्यावसायिक ऋणर ईएमआई कमिब। अन्यपटे एसबीआई 444 दिन अमृत वर्षा एफडी योजनार सुधार 6.60% रु 6.45 को कमा जाइछि, जेउठारे अधिकांश खुचरा एफडी हार अपरिवर्तित रहिछि। एही निष्पत्ति द्वारा ऋण ग्रहीता को बड़ राहत मिलिब। परवर्ती खबर एनपीएस उपभोक्ता पई बड़ खबर, कारण फेडा द्वारा एनपीएस एग्जिट नियम सरल कर जाइछि, जहा फल अण सरकारी एनपीएस ग्राहक माने अवसर पर एका थरके अधिक टंका उठाई पारिबे। नुआ नियम अनुसार 12 लाख रु अधिक पांठि थिले 80% टंका थरक उठाई पारिबे। पूर्वरु एही सीमा 60% थिला। 8 लाख रु कम पांठि थिबा लोक माने संपूर्ण टंका उठाई पारिबे, जेउथिरे 8 रु 12 लाख पांठि थिबा लोक 6 लाख पर्यंत उठाई पारिबे। एथि सहित एनपीएस निवेश 85 वर्ष बयस पर्यंत जारी रखिबार सुजोग मध्य मिलिछि। तेबे सरकारी कर्मचारी नियम रे कौनसी परिवर्तन होई नहीं। परवर्ती खबर ओडिशा रे 2 दिन पई येलो वार्निंग हो जांतु सतर्क, कारण ओडिशार आभ्यंतरीण अंचल शीतलहरी जारी रही। गत किछि दिनरु सुंदरगढ़ कोरापुट एवं कंधमाल किछि स्थान रे घन कुहुड़ी देखा मिली। सेहीपरि कलाहांडी और झारसुगुड़ा जिलार केतक स्थान रे हालुकारु मध्यम धरणर कुहुड़ी पड़ी। सेपटे आसंता 2 दिन 3 जिले में घन कुहुड़ी नहीं आंचलिक पाणीपाग विज्ञान केन्द्र पक्षर सतर्क सूचना जारी कर जाइछि। येलो वार्निंग जारी होइतिबा स्थान गुड़िक सुंदरगढ़ कोरापुट और कंधमाल सामिल। पूर्वानुमान अनुसार 19 रु 23 तारीख पर्यंत पाग सुखिला रहीपे। मंगलवार रे राज्यर तापमात्रा विशेष ध्यान अटे। दारिंगबाड़ रे दिनर तापमात्रा सर्वाधिक 24.5 डिग्री सेल्सियस और रातिर तापमात्रा 7.0 डिग्री सेल्सियस थिला। राज्यर सर्वनिम्न तापमात्रा कोरापुट रे 6.5 डिग्री सेल्सियस रही। परवर्ती खबर ईपीएफओ कर्मचारी खुशी खबर, कारण पीएफ उठाण हेब एटीएम एवं यूपीआई माध्यम सहज। सेपटे केंद्र श्रम मंत्री मनसुख मांडव्य घोषणा करिसेंति जे मार्च 2026 ठारू ईपीएफओ कर्मचारी माने तांकर पीएफ अकाउंट रु एटीएम एवं यूपीआई माध्यम रे सीधा सड़क टंका उठाई पारिबे। पूर्वरु जेउथिरे बहुत फॉर्म पूरण करबा को पड़ुथिला, सेही प्रक्रिया एवं संपूर्ण डिजिटल एवं सुगम होइजिबो। सरकार पीएफ अकाउंट को यूएन आधार पान एवं बैंक अकाउंट सहित लिंक कर सारी। तेणु कर्मचारी माने ईपीएफओ पोर्टाल किंबा उमंग आप यूपीआई आईडी लिंक करी पीएफ राशि उठाई पारिबे, जार 75% पर्यंत तुरंत उठा जाई पारिबो। परवर्ती खबर सुना प्रेमी खुशी खबर, कारण आज 18 डिसेम्बर सकाळे सारा देश में सुना और रूपार दर ह्रास पाई। दिल्ली में 24 कैरेट सुना प्रति 10 ग्राम पिछा 1,34,000 टंका आउ 22 कैरेट सुनार मूल्य 1,22,840 टंका बिक्री होउछि। सेहीपरि भुवनेश्वर रे 24 कैरेट सुनार मूल्य 1,33,850 टंका रहिथिला बेली 22 कैरेट सुनार मूल्य 1,22,690 टंका मिलुछि। एथि सहित रूपा मूल्य किलो प्रति 1,69,000 टंका ह्रास पाई। परवर्ती खबर दिल्लीर वायु प्रदूषण अधा सरकारी कर्मचारी को घर काम करने निर्देश। वर्तमान दिल्लीर वायु प्रदूषण एते भयंकर स्तर को पहुंची जे राजधानी सरकार जरूरी पदक्षेप नहीं। यार अंशस्वरूप समस्त कार्यालय 50% कर्मचारी को घर काम करने को निर्देश दि जाइछि। हॉस्पिटल, जेल, सार्वजनिक परिवहन, जंगल, जल बोर्ड प्रभृति सेवारे एही नियम प्रयोग हेब नहीं। नियम उल्लंघन करिले जरिमाना लागि पारे। सरकार श्रम विभाग यह सहित निर्माण श्रमिकों को 16 दिन 10,000 टंका क्षतिपूरण देवा निश्चित करिसेंति। समस्त जांच होइथिबा श्रमिकों को सीधा सड़क अकाउंट रे पेमेंट हेबो।
ଏହି ପଦକ୍ଷେପ ଦିଲ୍ଲୀର ଦୂଷିତ ବାୟୁକୁ କମାଇବାରେ ସାହାଯ୍ୟ କରିବ ବୋଲି କୁହାଯାଉଛି। ପରବର୍ତ୍ତୀ ଖବର ରେଳ ଯାତ୍ରୀଙ୍କ ପାଇଁ ଖୁସି ଖବର, କାରଣ ଭାରତୀୟ ରେଳ ବିଭାଗ ଏଣିକି 10 ଘଣ୍ଟା ପୂର୍ବରୁ ଚାର୍ଟ ପ୍ରସ୍ତୁତ କରିବ। ଫଳରେ ଯାତ୍ରା କରିବାକୁ ଥିବା ଯାତ୍ରୀମାନେ ଟିକେଟ ଷ୍ଟାଟସ ଅର୍ଥାତ୍ ୱେଟିଂ କିମ୍ବା ରିଜର୍ଭେସନରେ ଅଛି ତାହା ଯଥେଷ୍ଟ ପୂର୍ବରୁ ସୂଚନା ପାଇପାରିବେ। ପୂର୍ବରୁ ମାତ୍ର 4 ଘଣ୍ଟା ପୂର୍ବରୁ ଟ୍ରେନ୍ ଟିକେଟ ଚାର୍ଟ ପ୍ରସ୍ତୁତ କରାଯାଉଥିଲା। ରେଳ ବିଭାଗ ଚାର୍ଟ ପ୍ରସ୍ତୁତ କରିବା ସମୟରେ ପରିବର୍ତ୍ତନ କରିଛି। ସକାଳ 5ଟାରୁ ଅପରାହ୍ନ 2ଟା ମଧ୍ୟରେ ଛାଡ଼ିବାକୁ ଥିବା ଟ୍ରେନ୍ର ରିଜର୍ଭେସନ ଚାର୍ଟ ପୂର୍ବ ଦିନ ରାତି 8ଟାରେ ପ୍ରସ୍ତୁତ କରାଯିବ। ସେହିପରି ଅପରାହ୍ନ 2ଟା1ରୁ ରାତି 11ଟା59 ଏବଂ ରାତି 12ଟାରୁ ସକାଳ 5ଟା ଯାତ୍ରା କରିବାକୁ ଟ୍ରେନ୍ ଗୁଡ଼ିକର ପ୍ରଥମ ଚାର୍ଟ 10 ଘଣ୍ଟା ପୂର୍ବରୁ ପ୍ରସ୍ତୁତ କରାଯିବ। ପୂର୍ବରୁ 4 ଘଣ୍ଟା ପୂର୍ବରୁ ଚାର୍ଟ ପ୍ରସ୍ତୁତ କରାଯାଉଥିଲା। ଏଥିରେ ଦୂରରୁ ଆସୁଥିବା ଯାତ୍ରୀଙ୍କୁ ଅନେକ ଅସୁବିଧାର ସମ୍ମୁଖୀନ ହେବାକୁ ପଡୁଥିଲା। ଶେଷ ମୁହୂର୍ତ୍ତରେ ଟିକେଟ କନଫର୍ମ କିମ୍ବା ଆର୍ସିରେ ଅଛି ନା ନାହିଁ ଜାଣୁଥିଲେ। ବିଶେଷ କରି ସେହି ଯାତ୍ରୀଙ୍କ ପାଇଁ ଯେଉଁମାନେ ବହୁତ ଦୂରରୁ ଷ୍ଟେସନକୁ ଆସନ୍ତି। ଏହାଦ୍ୱାରା ସେମାନେ ସମୟ ଅନୁସାରେ ଯୋଜନା ପ୍ରସ୍ତୁତ କରି ଷ୍ଟେସନରେ ପହଞ୍ଚି ପାରିବେ। ଏଥିପାଇଁ ସମସ୍ତ ଜୋନାଲ ରେଳ ଡିଭିଜନକୁ ନିର୍ଦ୍ଦେଶନାମା ଜାରି କରାଯାଇଛି। ପରବର୍ତ୍ତୀ ଖବର ଭାରତର ମୋବାଇଲ ଉପଭୋକ୍ତାଙ୍କୁ ନୂଆ ବର୍ଷରୁ ଲାଗିପାରେ ବଡ଼ ଝଟକା। କାରଣ ମୋର୍ଗାନ ଷ୍ଟାର୍ଲିନ୍ର ସାମ୍ପ୍ରତିକ ରିପୋର୍ଟ ଅନୁଯାୟୀ 2026ରେ ଟେଲିକମ୍ କମ୍ପାନୀ ଗୁଡ଼ିକ ଜିଓ, ଏୟାରଟେଲ, ଭୋଡାଫୋନ 4G ଓ 5GB ରିଚାର୍ଜ ପ୍ଲାନର ମୂଲ୍ୟ 16%ରୁ 20% ବଢ଼ାଇ ପାରନ୍ତି। ଏହା ପ୍ରିପେଡ୍ ଓ ପୋଷ୍ଟପେଡ୍ ଉଭୟଙ୍କୁ ପ୍ରଭାବିତ କରିବ। ଏହି ବୃଦ୍ଧି ପୂର୍ବ ଅନୁମାନଠାରୁ ଆଗୁଆ ଏବଂ ଅଧିକ ହେବ। କମ୍ପାନୀ ଗୁଡ଼ିକ ଶସ୍ତା ପ୍ଲାନ ବନ୍ଦ କରି ଓଟିଟି ସୁବିଧା ମହଙ୍ଗା ପ୍ଲାନରେ ସୀମିତ କରି ଗ୍ରାହକଙ୍କୁ ପ୍ରସ୍ତୁତ କରୁଛନ୍ତି। ଏହା 2019, 2021 ଓ 2024 ପରେ ଚତୁର୍ଥ ବଡ଼ ବୃଦ୍ଧି ହେବ। କାରଣ 5GB ନେଟୱାର୍କରେ ବିପୁଳ ନିବେଶ ପରେ କ୍ୟାପେକ୍ସ ହ୍ରାସ ହେଉଛି। ଏବେ ମୋନିଟାଇଜେସନ ଫେଜ୍ ଏୟାରଟେଲ ଭଳି କମ୍ପାନୀର ଉପଭୋକ୍ତା ହାରାହାରି ରାଜସ୍ୱ ଦ୍ରୁତ ବଢ଼ିବ। ଡାଟା ମୂଲ୍ୟ ବୃଦ୍ଧି, ପୋଷ୍ଟପେଡ୍ ଗ୍ରାହକ ଓ ରୋମିଂ ଚାହିଦା ଯୋଗୁଁ ଏହା ମଧ୍ୟବିତ୍ତ ବର୍ଗଙ୍କ ପାଇଁ ଆର୍ଥିକ ଚ୍ୟାଲେଞ୍ଜ ସୃଷ୍ଟି କରିପାରେ। ପରବର୍ତ୍ତୀ ଖବର ପୁଣି ଶ୍ରୀମନ୍ଦିର ସୁରକ୍ଷା ଉପରେ ବଡ଼ ପ୍ରଶ୍ନବାଚୀ। ପୁଣି ଭାଇରାଲ ହେଲା ଶ୍ରୀମନ୍ଦିର ଭିତର ଫଟୋ। ସୋସିଆଲ ମିଡିଆରେ ପ୍ଲାଟଫର୍ମ ଇନଷ୍ଟାଗ୍ରାମରେ ଆଶୀର୍ବାଦ 945 ନାମକ ଜଣେ ବ୍ୟକ୍ତି ଶ୍ରୀମନ୍ଦିର ଭିତର ଫଟୋକୁ ଭାଇରାଲ କରିଛନ୍ତି। ରତ୍ନ ସିଂହାସନରେ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ଫଟୋ ଭାଇରାଲ ହେଉଛି। ଅତି ନିକଟରୁ ଫଟୋ ନିଆଯାଇଥିବା ଦେଖିବାକୁ ମିଳିଛି। ହେଲେ ବ୍ୟକ୍ତି ଜଣକ କିଭଳି ଶ୍ରୀମନ୍ଦିର ଭିତର ଫଟୋ ଉଠାଇଛନ୍ତି ତାହାକୁ ନେଇ ପ୍ରଶ୍ନବାଚୀ ସୃଷ୍ଟି ହେଉଛି। ସମ୍ପୃକ୍ତ ବ୍ୟକ୍ତିଙ୍କ ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ପାଇଁ ଦାବି ହୋଇଛି। ସୁରକ୍ଷା ଦୃଷ୍ଟିରୁ ଶ୍ରୀମନ୍ଦିର ଭିତରକୁ ମୋବାଇଲ ଫୋନ ନେବା ଉପରେ କଟକଣା ରହିଛି। ଏଥିପାଇଁ ଭକ୍ତଙ୍କୁ ସଚେତନ କରିବା ଲାଗି ଚାରିଦ୍ୱାରରେ ସୂଚନା ଫଳକ ମଧ୍ୟ ଲଗାଯାଇଛି। ଏମିତିକି ମଝିରେ ଡାକବାଜି ଯନ୍ତ୍ର ଯୋଗେ ମଧ୍ୟ ମୋବାଇଲ ନେବାକୁ ବାରଣ କରାଯାଉଛି। ଚାରିଦ୍ୱାରରେ ପୋଲିସ ମୋବାଇଲ ଫୋନ ଯାଞ୍ଚ କରି ଭକ୍ତଙ୍କୁ ଭିତରକୁ ଛାଡୁଛି। ଏହା ସତ୍ତ୍ୱେ ଭିତରକୁ ମୋବାଇଲ ଯାଉଛି କିପରି ତାହାକୁ ନେଇ ପ୍ରଶ୍ନବାଚୀ ସୃଷ୍ଟି ହେଉଛି। ପରବର୍ତ୍ତୀ ଖବର ଇଥିଓପିଆ ସଂସଦକୁ ସମ୍ବୋଧନ କଲେ ପ୍ରଧାନମନ୍ତ୍ରୀ ମୋଦି। ଇଥିଓପିଆ 2 ଦିବସୀୟ ରାଜସ୍ୱ ଗସ୍ତରେ ଥିବା ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ବୁଧବାର ଇଥିଓପିଆ ସଂସଦର ଯୁଗ୍ମ ଅଧିବେଶନକୁ ସମ୍ବୋଧିତ କରିଛନ୍ତି। ଏହା ବିଦେଶୀ ସଂସଦର ତାଙ୍କର 18ତମ ଭାଷଣ। ଇଥିଓପିଆକୁ ସିଂହଙ୍କ ଦେଶ କହି ମୋଦି କହିଛନ୍ତି, ଗୁଜରାଟ ମଧ୍ୟ ସିଂହଙ୍କ ଘର ହୋଇଥିବାରୁ ଏଠାରେ ନିଜ ଘର ପରି ଅନୁଭବ ହେଉଛି। ମୋଦି ଉଭୟ ଦେଶର ପ୍ରାଚୀନ ସଭ୍ୟତା, ସଂସ୍କୃତି ଓ ଲୋକତନ୍ତ୍ରକୁ ପ୍ରଶଂସା କରି କହିଛନ୍ତି ଯେ ଭାରତର ଜାତୀୟ ଗୀତ ବନ୍ଦେ ମାତରମ୍ ଓ ଇଥିଓପିଆର ଜାତୀୟ ସଙ୍ଗୀତ ମାତୃଭୂମିକୁ ନେଇ ସମାନ ଭାବନା ପ୍ରକାଶ କରେ। ସେ 140 କୋଟି ଭାରତୀୟଙ୍କ ପକ୍ଷରୁ ବନ୍ଧୁତା ଓ ସଦ୍ଭାବନାର ବାର୍ତ୍ତା ନେଇ ଆସିଥିବା କହିଛନ୍ତି। ଆଉ ଗସ୍ତ ସମୟରେ ଦୁଇ ଦେଶ ମଧ୍ୟରେ ସମ୍ପର୍କକୁ ରଣନୀତିକ ସ୍ତରକୁ ଉନ୍ନୀତ କରାଯାଇଛି। ଆଉ ମୋଦିଙ୍କୁ ଇଥିଓପିଆର ସର୍ବୋଚ୍ଚ ନାଗରିକ ସମ୍ମାନ ଗ୍ରାଣ୍ଡ ଅନର ନିଶାନ ପ୍ରଦାନ କରାଯାଇଛି। ଏଥିସହିତ ଡିଜିଟାଲ ଇନଫ୍ରାଷ୍ଟ୍ରକ୍ଚର, କୃଷି ଓ ଖାଦ୍ୟ ସୁରକ୍ଷାରେ ସହଯୋଗ ବଢ଼ାଇବାକୁ ପ୍ରତିଶ୍ରୁତି ଦିଆଯାଇଛି। ପରବର୍ତ୍ତୀ ଖବର ଭୁବନେଶ୍ୱରରେ ହେବ ଏଆଇ ସମ୍ମିଳନୀ। ଆସନ୍ତା 19 ଓ 20 ତାରିଖରେ ହେବ ଏଆଇ ସମ୍ମିଳନୀ। ସମ୍ମିଳନୀରେ ଜାତୀୟ ଆନ୍ତର୍ଜାତୀୟ ପ୍ରତିନିଧି ଯୋଗ ଦେବେ। 3 ସୂତ୍ର ଓ 7 ଚକ୍ରକୁ ନେଇ ଆଲୋଚନା ହେବ। ଆଗକୁ 41 ବିଭାଗରେ ଏଆଇ ଉପଯୋଗ ହେବ। ଏନେଇ ଆଇଟି ମନ୍ତ୍ରୀ ମୁକେଶ ମହାଲିଙ୍ଗ ସୂଚନା ଦେଇଛନ୍ତି। ପରବର୍ତ୍ତୀ ଖବର ରାଜ୍ୟରେ ଜାନୁଆରୀ 6ରୁ ଆରମ୍ଭ ହେବ ପକ୍ଷୀ ଗଣନା। ଏନେଇ ପ୍ରତିକ୍ରିୟା ରଖିଛନ୍ତି ଜଙ୍ଗଲ ଓ ପରିବେଶ ମନ୍ତ୍ରୀ ଗଣେଶ ରାମସିଂହ ଖୁଣ୍ଟିଆ। ମନ୍ତ୍ରୀ କହିଛନ୍ତି, ଚିଲିକା, ନଳବଣ, ମଙ୍ଗଳାଯୋଡ଼ି, ହୀରାକୁଦ, ନନ୍ଦନକାନନ ପରି ସ୍ଥାନରେ ବିଦେଶୀ ପକ୍ଷୀଙ୍କ ଆଗମନକୁ ନେଇ ଗଣତି କରିବ ଜଙ୍ଗଲ ଓ ପରିବେଶ ବିଭାଗ। ପର୍ଯ୍ୟଟନ ବିଭାଗରେ ବି ସହଯୋଗ ନିଆଯିବ ବୋଲି ମନ୍ତ୍ରୀ କହିଛନ୍ତି। ଚଳିତ ବର୍ଷ ପକ୍ଷୀ ଗଣନା କାର୍ଯ୍ୟରେ ଜଙ୍ଗଲ ଓ ପରିବେଶ ବିଭାଗ ସହିତ ପର୍ଯ୍ୟଟନ ବିଭାଗ ମଧ୍ୟ ସହଯୋଗ କରିବ। ପକ୍ଷୀମାନଙ୍କ ପାଇଁ ଅନୁକୂଳ ପରିବେଶ ସୃଷ୍ଟି କରିବା ଏବଂ ପର୍ଯ୍ୟଟକମାନଙ୍କୁ ଆକୃଷ୍ଟ କରିବା ଲକ୍ଷ୍ୟରେ ଉଭୟ ବିଭାଗ ମିଳିତ ଭାବେ କାର୍ଯ୍ୟ କରିବେ। ରାଜ୍ୟରେ ତାପମାତ୍ରା 2ରୁ 3 ଡିଗ୍ରୀ ହ୍ରାସ ପାଇଥିବାରୁ ଜଳବାୟୁ ପରିବର୍ତ୍ତନ ପକ୍ଷୀମାନଙ୍କ ପାଇଁ ବେଶ ଅନୁକୂଳ ହୋଇଛି ବୋଲି ମନ୍ତ୍ରୀ କହିଛନ୍ତି।
ପରବର୍ତ୍ତୀ ଖବର ଜଗନ୍ନାଥ ପ୍ରେମୀଙ୍କ ପାଇଁ ବଡ଼ ଖବର। କାରଣ ବଡ଼ଦିନ ନୂଆ ବର୍ଷରେ କେବଳ ଶ୍ରୀମନ୍ଦିର ସିଂହଦ୍ୱାର ଦେଇ ଭକ୍ତମାନେ ପ୍ରବେଶ କରିବେ ଏବଂ ଅନ୍ୟ 3 ଦ୍ୱାର ଦେଇ ପ୍ରସ୍ଥାନ କରିବେ। ଶ୍ରଦ୍ଧାଳୁମାନଙ୍କ ଶ୍ରୀଜୀଉ ଦର୍ଶନ ସୁବିଧା ପାଇଁ ଏହା କରାଯିବ ବୋଲି ଜିଲ୍ଲାପାଳ ଦିବ୍ୟଜ୍ୟୋତି ପରିଡ଼ା ସୂଚନା ଦେଇଛନ୍ତି। ଆସନ୍ତା 25 ତାରିଖ ଗୁରୁବାର ବଡ଼ଦିନ ବା ଯୀଶୁ ଖ୍ରୀଷ୍ଟଙ୍କ ଜନ୍ମଦିନ। ସରକାରୀ ଛୁଟି ଥିବାରୁ ଶ୍ରୀମନ୍ଦିରରେ ପ୍ରବଳ ଭିଡ଼ ଜମିବାର ସମ୍ଭାବନା ରହିଛି। ସେହିପରି ଏହା ପରବର୍ତ୍ତୀ ଗୁରୁବାର ଇଂରାଜୀ ନୂଆବର୍ଷ। ତେଣୁ ଶ୍ରୀମନ୍ଦିର ନୀତିକାନ୍ତି ଠାରୁ ଆରମ୍ଭ କରି ଭିଡ଼ ନିୟନ୍ତ୍ରଣ ସହିତ ଶ୍ରଦ୍ଧାଳୁଙ୍କ ଶୃଙ୍ଖଳିତ ଦର୍ଶନ, ସୁରକ୍ଷା ବ୍ୟବସ୍ଥା, ଆଇନ ଶୃଙ୍ଖଳା, ଟ୍ରାଫିକ ନିୟନ୍ତ୍ରଣ ଆଦି ଅତି ଆବଶ୍ୟକୀୟ ବ୍ୟବସ୍ଥା କରାଯିବ। ଶ୍ରଦ୍ଧାଳୁମାନଙ୍କ ଦର୍ଶନ ପାଇଁ ବ୍ୟାରିକେଡ୍ ବ୍ୟବସ୍ଥା ହୋଇଥିବାରୁ ପାନୀୟ ଜଳ ପ୍ରଦାନ ବ୍ୟବସ୍ଥା ମନ୍ଦିର ଭିତରୁ ବାହାରେ କରାଯିବ। ଅଗ୍ନିଶମ ବିଭାଗ ପକ୍ଷରୁ କୌଣସି ଦୁର୍ଘଟଣା ପାଇଁ ପ୍ରସ୍ତୁତ ରହିବା, ସମୁଦ୍ର ନିକଟରେ ଆନୁଷଙ୍ଗିକ ସୁରକ୍ଷା ବ୍ୟବସ୍ଥା, ଲାଇଫ ଗାର୍ଡ ମୁତୟନ ବ୍ୟବସ୍ଥା କରିବାକୁ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍ତି। ପରବର୍ତ୍ତୀ ଖବର ଦିଲ୍ଲୀ ବିଶ୍ୱବିଦ୍ୟାଳୟରେ ଓଡ଼ିଆ ପଢ଼ିବେ ଛାତ୍ରଛାତ୍ରୀ। ଦିଲ୍ଲୀ ବିଶ୍ୱବିଦ୍ୟାଳୟରେ ପ୍ରଥମ ଥର ପାଇଁ ଓଡ଼ିଆ ଭାଷା ଏବଂ ସଂସ୍କୃତି ପଢ଼ିବା ପାଇଁ ସେଣ୍ଟର ପ୍ରତିଷ୍ଠା ହେବ। ଏହି କେନ୍ଦ୍ରରେ ଓଡ଼ିଆ ଛାତ୍ରଛାତ୍ରୀମାନେ ଭାଷା, ଇତିହାସ, କଳା, ସଂସ୍କୃତି ଓ ଗବେଷଣା କାର୍ଯ୍ୟରେ ଅଂଶ ନେଇପାରିବେ। ସେପଟେ ସେଣ୍ଟର ପ୍ରତିଷ୍ଠା ପ୍ରଥମେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କ ଉଦ୍ୟମରେ ସଫଳ ହୋଇଛି। ପ୍ରାୟ 30 ସିଟ୍ ଉପଲବ୍ଧ ରହିବ, ଯେଉଁଠାରେ ପିଜି ଶିକ୍ଷା ଓ ଗବେଷଣା କାର୍ଯ୍ୟ ଆରମ୍ଭ କରିବାକୁ ସୁଯୋଗ ମିଳିବ। ଏହା ଓଡ଼ିଶା ଭାଷା, ଇତିହାସ ଏବଂ ସଂସ୍କୃତିର ଗ୍ଲୋବାଲ ପ୍ରତିଷ୍ଠା ପାଇଁ ଏକ ମହତ୍ୱପୂର୍ଣ୍ଣ ପଦକ୍ଷେପ ହେବ ବୋଲି କୁହାଯାଉଛି। ପରବର୍ତ୍ତୀ ଖବର ତୃଣମୂଳ ସ୍ତରରେ ଲଢ଼େଇ ପାଇଁ ନବୀନଙ୍କ ଆହ୍ୱାନ। ସେପଟେ ନୂଆପଡ଼ା ଉପନିର୍ବାଚନରେ ବିଜେଡିର ପରାଜୟ ପରେ ନବୀନ ପଟ୍ଟନାୟକ ନବୀନ ନିବାସରେ ଏକ ବଡ଼ ସମୀକ୍ଷା କରିଛନ୍ତି। ସେ ଦଳୀୟ କର୍ମୀମାନଙ୍କୁ ସାହସର ସହିତ କାମ କରିବାକୁ ପରାମର୍ଶ ଦେଇଛନ୍ତି ଏବଂ ସରକାରଙ୍କ ବିରୋଧରେ ତୃଣମୂଳ ସ୍ତରରୁ ଲଢ଼େଇ ଜାରି ରଖିବାକୁ ଆହ୍ୱାନ କରିଛନ୍ତି। ସେପଟେ ପରାଜିତ ପ୍ରାର୍ଥୀ ସ୍ନେହାଙ୍ଗିରୀ ଛୁରିଆ ବିଜେପିର ପ୍ରଶାସନ ହାତବାରିସି ଓ ବୁଥ ରିଗିଂ ଅଭିଯୋଗ ଉଠାଇଛନ୍ତି। ବିଜେଡି କହିଛି ଯେ ପରାଜୟ ସତ୍ତ୍ୱେ ଦଳୀୟ କର୍ମୀଙ୍କ ମନୋବଳ ଭାଙ୍ଗି ନାହିଁ ଏବଂ ନୂଆପଡ଼ାର ଅଧିକାଂଶ ପରିଷଦ ଆସନ ବିଜେଡି ଦଖଲରେ ରହିଛି। ଆଗାମୀ ପଞ୍ଚାୟତ ନିର୍ବାଚନରେ ବାଲଟ ପେପର ବ୍ୟବହାର ହେବା ସହ ଜନସାଧାରଣ ବିଜେପିକୁ ଉଚିତ ଜବାବ ଦେବେ ବୋଲି ଦଳୀୟ ନେତୃବୃନ୍ଦ ଦୃଢ଼ୋକ୍ତି ପ୍ରକାଶ କରିଛନ୍ତି। ପରବର୍ତ୍ତୀ ଖବର ମୁଖ୍ୟମନ୍ତ୍ରୀଙ୍କ ଦିଲ୍ଲୀ ବାସଭବନକୁ ନେଇ ବିଜେଡିର ଟାର୍ଗେଟ। ପରବର୍ତ୍ତୀ ଖବର ମୁଖ୍ୟମନ୍ତ୍ରୀଙ୍କ ଦିଲ୍ଲୀ ବାସଭବନକୁ ନେଇ ବିଜେଡିର ଟାର୍ଗେଟ। ସେପଟେ ବିଜେଡି ମୁଖ୍ୟ ନବୀନ ପଟ୍ଟନାୟକ ଦିଲ୍ଲୀ ବାସଭବନ ବ୍ୟବସ୍ଥାକୁ ନେଇ ପୁଣି ପ୍ରଶ୍ନ ଉଠାଇଛନ୍ତି। ସେପଟେ ଦଳର ମୁଖପାତ୍ର ଲେଲିନ ମହାନ୍ତି କହିଛନ୍ତି, ସ୍ୱାଧୀନତା ପରଠାରୁ ଓଡ଼ିଶାର କୌଣସି ମୁଖ୍ୟମନ୍ତ୍ରୀ ଏଭଳି ବାସଭବନ ନେଇନାହାନ୍ତି, ଯାହାର ଖର୍ଚ୍ଚ ଓଡ଼ିଶା ତହବିଲରୁ ହେଉଛି। ବିଜେଡି ଦାବି କରିଛି ଯେ ବିଜେପି ଓଡ଼ିଶାରୁ ନେଉଥିବା ପୁଲିସ ଓ ଦିଲ୍ଲୀ ବାସଭବନରେ ହାତବାରିସି ଦ୍ୱାରା ଓଡ଼ିଶାର କ୍ଷତି ହେଉଛି। ଏଥିସହିତ ସାମ୍ବାଦିକ ଓ ସୋସିଆଲ ମିଡିଆରେ ମୁଖ୍ୟମନ୍ତ୍ରୀଙ୍କ ଉପସ୍ଥିତି ଓ ତଥ୍ୟ ପ୍ରଚାର ପ୍ରଶ୍ନସୂଚକ ଭାବରେ ଉଠାଯାଇଛି। ବିଜେଡି ଚେତାବନୀ ଦେଇଛି ଯେ ଏହାକୁ ଲୋକସେବା ଓ ରାଜ୍ୟର ହିତରେ ଦୃଷ୍ଟି ରଖି ନିର୍ଣ୍ଣୟ ହେବା ଆବଶ୍ୟକ। ପରବର୍ତ୍ତୀ ଖବର ଖାଦ୍ୟ ପ୍ରେମୀଙ୍କ ପାଇଁ ଖୁସି ଖବର। କାରଣ ସର୍ଟ ନ୍ୟୁଜ୍ ରିଲାଏନ୍ସ କନଜ୍ୟୁମର ପ୍ରଡକ୍ଟସ ଲିମିଟେଡ୍ 75 ବର୍ଷ ପୁରୁଣା ପ୍ରସିଦ୍ଧ ଫୁଡ୍ ବ୍ରାଣ୍ଡ ଏସ୍ଆଇଏଲ୍କୁ ନୂଆ ସ୍ୱାଗତ ଓ ଆଧୁନିକ ଅନ୍ଦାଜରେ ପୁନର୍ବାର ଲଞ୍ଚ କରିଛି। ଏସ୍ଆଇଏଲ୍କୁ ରିଲାଏନ୍ସ ତାଙ୍କର ଫ୍ଲାଗସିପ୍ ଫୁଡ୍ ବ୍ରାଣ୍ଡ ଭାବେ ଘୋଷଣା କରି ପ୍ୟାକେଜକୁ ଫୁଡ୍ ସେଗମେଣ୍ଟରେ ପ୍ରବେଶ କରିଛି। 5 ଟଙ୍କାରୁ ଆରମ୍ଭ ହେଉଥିବା ଏସ୍ଆଇଏଲ୍ ନୁଡଲ୍ସ ମସଲା, ଅଟା ୱିଥ୍ ଭେଜିଜ୍, କୋରିଆନ କେ ଫାୟାର ଓ ଚାଉ ଚାଉ ଭଳି ଭାରିଆଣ୍ଟ ବଜାରକୁ ଆସିଛି। ଏଥିସହିତ 1 ଟଙ୍କାର ଏସ୍ଆଇଏଲ୍ କେଚପ୍ ଏବଂ 22 ଟଙ୍କାରୁ ଆରମ୍ଭ ହେଉଥିବା ମିକ୍ସଡ୍ ଫୁଡ୍ ଜାମ୍ ମଧ୍ୟ ଲଞ୍ଚ କରାଯାଇଛି। ଏଥିରୁ ଜଣାପଡୁଛି 75 ବର୍ଷର ଐତିହ୍ୟ ସହିତ ଏସ୍ଆଇଏଲ୍ ଏବେ ପୁନର୍ବାର ଭାରତୀୟ ଘରେ ନିଜ ସ୍ଥାନ ପକ୍କା କରିବାକୁ ପ୍ରସ୍ତୁତ। ପରବର୍ତ୍ତୀ ଖବର ଆମେରିକା ଯାତ୍ରା ପ୍ରତିବନ୍ଧକ ବଢାଇଲେ ଟ୍ରମ୍ପ। 5 ନୂଆ ଦେଶ ଉପରେ ସମ୍ପୂର୍ଣ୍ଣ ନିଷେଧ। ବର୍ତ୍ତମାନ ଆମେରିକାରେ ବିଦେଶୀ ପ୍ରବେଶ ଆହୁରି କଠୋର ହେଲା। ରାଷ୍ଟ୍ରପତି ଡୋନାଲ୍ଡ ଟ୍ରମ୍ପ ଡିସେମ୍ବର 16ରେ ଯାତ୍ରା ପ୍ରତିବନ୍ଧକ ତାଲିକା ବଢାଇ ବୁର୍କିନା ଫାସୋ, ମାଲି, ନାଇଜେରିଆ, ଦକ୍ଷିଣ ସୁଦାନ ଓ ସିରିଆକୁ ସମ୍ପୂର୍ଣ୍ଣ ନିଷେଧ ତାଲିକାରେ ଯୋଡ଼ିଛନ୍ତି। ଏଥିସହିତ ପାଲେଷ୍ଟାଇନ ଅଥରିଟି ଡକୁମେଣ୍ଟଧାରୀଙ୍କୁ ମଧ୍ୟ ନିଷେଧ କରାଯାଇଛି। କିଛି ରିପୋର୍ଟରେ ଲାଓସ ଓ ସିରିଆ ଲିଓନ ମଧ୍ୟ ଯୋଡ଼ାଯାଇଛି। ଏହି ନିଷ୍ପତ୍ତି ଥ୍ୟାଙ୍କ ସର୍ଗିଭିଂ ସମୟରେ ଜଣେ ଆଫଗାନ ନାଗରିକଙ୍କ ଦ୍ୱାରା 2 ନ୍ୟାସନାଲ ଗାର୍ଡ ସୈନିକଙ୍କ ଉପରେ ଆକ୍ରମଣ ପରେ ନିଆଯାଇଛି। ହ୍ୱାଇଟ୍ ହାଉସ କହିଛି, ଏହି ଦେଶଗୁଡ଼ିକରେ ଦୁର୍ନୀତି, ଜାଲିଆତି, ଡକୁମେଣ୍ଟ ଓ ଦୁର୍ବଳ ସୁରକ୍ଷା ବ୍ୟବସ୍ଥା ଯୋଗୁଁ ନାଗରିକମାନଙ୍କ ବ୍ୟାକଗ୍ରାଉଣ୍ଡ ଯାଞ୍ଚ କଷ୍ଟକର। ଏହା ଆମେରିକାର ଜାତୀୟ ସୁରକ୍ଷା ପାଇଁ ବିପଦ।